མཁན་ནི་སྐོར། མཛད་པ་དང་པོ་སྐུ་བལྟམས། མཛད་པ་གཉིས་པ་དེ་ནི་འཁོར་བའི་སྡུག་བསྔལ་མང་པོ་ཞིག་ཁོང་ང་གཟིགས། སྡུག་བསྔལ་མཐོང་། དེ་ནི་མཛད་པ་གསུམ་པ་དེ་ནི་དེ་སྡུག་བསྔལ་མཐོང་སྟངས་ཀུན་ལ་བརྟེན་ཏེ་ཁོང་ང་མང་དེ་ནི་གཞན་མ་སྤྲོ་སྐྱེལ་མཁན་ཀུན་ལ་ཁོང་ངི་དེ་ནི་དགྲ་ལན་ལོག་སེ་དགྲ་བོ་ཀུན་སྐྱེལ་ནི་སྐོར། ད་རས་ཆུང་པས་ཡང་ཞུས་ཀྱག་ག་ལེ། ད་རས་ཆུང་པ་རྗེ་བཙུན་མི་ལའི་སྐུ་མདུན་ལ་ཡོད་ཡོད་པ་ནོག་པ་ལེ། ཁོང་ངི་རྣམ་ཐར་ས་གན་གྱི་ཞུན་ཞུན་ཅིག་རྗེ་བཙུན་མི་ལ་ལན་ས་ལན་ས་ལན་ཅིག་ཡིན་པ་སང་ན། ཡང་རས་ཆུང་པས་རྗེ་བཙུན་མཁྱེན། རྗེ་བཙུན་རང་ངིས་གོ་མ་ལས་ནག་པོ་མཛད་པིན་གསུངས་མཁན་པོ་ག་ཟུག་མཛད་པིན་ཞུས་པ། མཐུ་དང་སེ་ར་རུ་ཕབས་ཏེ་སྡིག་པ་བསགས་པིན་གསུངས། རྗེ་བཙུན་རང་མཐུ་ནང་སེ་ར་རུ་སྦྱང་ང་མཛད་ཅེས་སི་དོན་དག་ཅི་སྐྱོད་ཞུས་པ། ང་མི་ཐོད་རྒལ་ཁ་ན་བོད་ཡིག་ལྷབ་ཙ་ན། སྐྱ་སྣར་རྩེ་མདོ་ན་བག་སྟོན་ནི་ལྟད་མོ་ཆེན་མོ་བཏང་ས་ཞིག་གི་དགྲ་ལི་གོས་ཀ། ངའི་དགེ་རྒན་པོ་གདན་འདྲེན་ཞུས་པ་ཞབས་ཕྱི་ཡང་ངའང་སོང་པིན། དེ་རུ་ཆང་མང་པོ་ཡོད་པ་སང་། སློབ་དཔོན་ལ། དེ་རུ་ཆང་མང་པོ་ཡོད་པ་སང་སློབ་དཔོན་ལ་ཟུར་ནང་ཆང་ཞུ་མཁན་མང་པོ་ཡོངས་པ། ངའང་དེ་ཚང་མའི་ཀ་ན་འཐུངས་ཏེ་བཟི་ཐོབ་སོང་སྟེ་ཡོད་པ་སང་། དགེ་རྒན་ནིས་ང་དང་མཉམ་པོ་ཁྲོམ་མི་ཀ་ཕུལ་མཁན་ཀུན་བཀལ་ཏེ་སྔོན་ལ། དགེ་རྒན་ནིས་ང་དང་མཉམ་པོ་ཁྲོམ་མི་ཀ་ཕུལ་མཁན་ཀུན་བཀལ་ཏེ་སྔོན་ལ་ལམ་བཅུག་པ། རང་རོས་ཏེ་ཡོད་མཁན་དང་དེ་ཞག་གཞན་མ་གླུ་བཏང་མཁན་ཀུན་མཐོང་སྟེ་གླུ་ཞིག་ལེན་ཡིན་ཡོངས། མ་ཚད་ངའི་དྲེལ་བའང་ལགས་མོ་ཞིག་ཡོད་པ་སང་གླུ་བཏང་ཡིན་ཡོངས་པ། ང་ཞའི་ཁང་པའི་མདུན་ན་གྱེན་ལ་ཆ་སའི་ལམ་པོ་ཡོད་པ་སང་། སྒོའི་མདུན་པའི་ཀ་སླེབས་པ་ནང་། གླུ་བཏང་ཡིན་ཡོངས་པ། ཨ་མ་ནང་ང་ཡོད་སྔོན་ཡོད་པ་སང་ཚོར་ཏེ་ཅི་ཟེར་ཏེ་ནོག། འདི་སྐད་པོ་ངའི་བུ་ཚའི་སྐད་ཙོགས་ཤིག་རག། ང་ཞ་ཨ་མ་ཕྲུ་གུ་ཀུན་ནི་སང་སྡུག་བསྔལ་ཅན་ཅིག་འཇིག་རྟེན་ནི་ཀ་མེད་པ་སང་ཁོས་ནི་གླུ་མི་བཏང་། ཁོས་ནི་གླུ་བཏང་མི་ཕོད་བསམས་ཏེ་ཡིད་མ་ཆེས་ས་ལྟས་པ། ཁོས་ནི་གླུ་བཏང་མི་ཕོད་བསམས་ཏེ་ཡིད་མ་ཆེས་ས་ལྟས་པ། ང་ཡིན་མཁན་པོ་ཤེས་ཏེ་ཧ་ལས་ཏེ་ལྷ་ང་ཐམས་ཅད་སི་ལྕགས་སི་རྐང་པ་ལག་པའི་ནང་ང་ཁུར་ཏེ་ཡོད་མཁན་པོ་གཡས་ལ་བོས། གཡས་ཧྲུག་ཅེས་པོ་གཡོན་ལ་བོས། གཡས་རྨོ་ཐེ་རལ་པོ་ཚིག་བཅུགས། ལག་པ་གཡས་པའི་ནང་ང་བེར་ཀ་ཞིག་ཁུར་ཏེ་གཡོན་མའི་ནང་ང་ཐལ་བ་སྤ་ར་གང་ཁུར་ཏེ་སྲས་ཀ་རིང་མའི་ཀ་ན་བབས། ཐུང་ངུན་པའི་ཀ་ན་མཆོངས་ཏེ་ཕི་ལོག་ག་བིང་ཡོངས་ཏེ་ཐལ་བ་འོར་གདོང་ང་བརྒྱབས། བེར་ཀ་ནང་མགོའི་ནང་ང་ལན་ཁ་ཅིག་བཏང་སྟེ་ན། ཡབ་མི་ལ་ཤེས་རབ་རྒྱལ་མཚན་ཉེ་རང་ང་ཕྲུ་གུ་འདི་ཟུག་ཞིག་སྐྱེས་ཏོག་ཧེ། ཉེ་རང་ངི་རབ་ཆད་དེ་ནོག། ང་ཞ་ཨ་མ་ཕྲུ་གུ་ཀུན་ནི་ལན་ཆགས་ལ་གཟིགས་སང་ཟེར་རིན་ཅིག་ཨ་མ་ཧྲིབ་ཅིག་མུན་ཏེ་འགྱེལ་ཏེ་ལུས་པའི་བར་ལ་སྲིང་མོ་བིང་ཡོངས་ཏེ་ཨ་ཅོ་རང་བསམ་པ་ཅི་བསམས་ཏེ་ལྟོས་སང་ཨ་མ་ཟེར་རིན་ཅིག་ངུས་པ། བདེན་བསམས་ཏེ་ང་རང་མཆི་མ་མང་པོ་ཤོར། ང་ཞ་མིང་སྲིང་གཉིས་ཀས་སྔོན་ཅིག་ཨ་མའི་ལག་པ་ཉེ་དེན་ཅིག་བོས་པ། ཐེན་ཅིག་ན་ཨ་མ་མུན་སངས་ཏེ་ལངས་ཏེ་ངུ་གདོང་ནང་མཉམ་པོ་ང་རི་གེ་ལྟས་ཏེ་བུ་ཚ། ང་དང་ཨ་མ་ཕྲུ་གུ་ཀུན་ནི་སང་སྡུག་པོ་ཞིག་འཇིག་རྟེན་ནི་ཀ་མེད་དེན་ཞིག་ནང་ད་རུང་ཁྱོད་རང་གླུ་ཞིག་བཏང་སྙིང་འདོད་ར། ང་ཨ་མ་རྒན་མོ་ནི་བསམ་པ་བཏང་ངམ་ཞིག་གཏི་མུག་ཅེས་དང་ངུས་ཏེ་ཡོང་ཅེས་མ་ནི་མི་རག་ཟེར་རིན་ཅིག་སྡུག་གཏམ་བཤད་དེ་ང་ཞ་ཨ་མ་ཕྲུ་གུ་གསུམ་ཀ་ངུས་པིན། དེ་ཀ་ན་ངས་ཨ་མ་རང་བདེན་ལྟར་བདེན་པ་ཡིན་ནའང་དེ་ཟོ་སེམས་ཚེར་མ་ཅོ། ངས་ཨ་མ་རང་ཅི་བསམ་མཁན་པོ་ཅོ་ཡིན་ཟེར་པ་ཨ་མས་ང་རྒོས་ཏེ་ཁྱོད་རང་ངི་སྟོད་ལ་ཀོ་ཤིན་ནི་བེར་གོན་ཏེ་ཡོག་ག་རྟ་ཞོན་ཏེ་ཨོབ་ཅན་པོ་འདི་དགྲ་བོ་ཀུན་ནི་ཇིང་སང་ལ་ལིབ་གོ་མིན་ཆ་ཅེས་ཤིག་དགོས་ཤེས་རག་པ་དེ་བོ་རང་དང་ཉན་ཟད་མི་འདུག། རྫུན་དྲག་ལག་ཅན་ཅིག་འགུལ་ཟད་འདུག། དེ་ཕི་ཡ་ད་སྔགས་བཏོན་ཏེ་དགྲ་བོ་གནོད་བཅུག་ཅེས་སི་མཐུ་དང་། ལྕགས་ཟངས་སི་རིགས་ལ་སྔགས་དང་སྨོན་ལམ་ངན་པ་བཏབ་སྟེ་དགྲ་བོའི་ཁང་པའི་མདུན་ལ་བོར་ཏེ་གནོད་བཅུག་ཅེས་སི་གཏད་དང་། སྔགས་བཏོན་ཏེ་སེ་ར་རུ་ཕབ་སྟེ་ཡུལ་དང་མིའི་གནོད་བཅུག་ཅེས་སི་སེ་ར་རུ་ཕབ་ཅེས་གསུམ་ཀ་རྒྱལ་ལ་ཞིག་སྦྱངས་ཏེ། ཨ་ཁུ་དང་ཨ་ནེས་གཙོས་པའི་ཡུལ་མི་ཁྱིམ་མཚེས། ང་དང་ཨ་མ་ཕྲུ་གུ་ཀུན་ལ་སྡུག་པོ་བཏང་མཁན་ནི་འདི་མི་ཀུན་ནི་རྒྱུད་ མི་རབས་དགུ་ན་རྩ་ན་རབས་ཆད་ཅེས་ཤིག་ཅོ་གོ་ཤེས་རག་པ་ཉན་ནོག་ག་ལྟོས་སང་ཟེར་པ། ངས་ཉན་ནོག་ག་བསྟན། ཨ་མ་རང་ངིས་བླ་མ་ཕུལ་ཅེས་སི་འབུལ་བ་དང་ངའི་རྒྱགས་ཕེ་ཀུན་གྲ་སྒྲིག་ཅོས་ཟེར་པ། ཨ་མས་མཐུ་ལྷབ་ཅེས་སི་གྲ་སྒྲིག་ཡིན་ཕི་ཡ། ཞིང་། ཨ་མས་མཐུ་ལྷབ་ཅེས་སི་གྲ་སྒྲིག་ཡིན་ཕི་ཡ། ཞིང་བོད་པའི་བསྟན་བཅོས་ངི་ཕེད་བཙོངས་པའི་རིན་ལ། ཧུ་དཀར་ཆེན་འོད་འཕྲོ་ཟེར་ཁན་ཞིག་དང་། རྟ་དཀར་པོ་སེང་གེ་ཧྲག་མེད་ཟེར་ཁན་ཞིག་ཡུལ་ལི་ནང་ང་མེད་ཁན་ཞིག་དང་། ཡང་རས་ལ་བཏང་ཅེས་སི་ཚོས་ཁུར་གཉིས། ཀུ་རམ་ཁུར་གཉིས་ཀུན་ཐོབ་སྟེ་ཀུ་རམ་ཁུར་གཉིས་པོ་ཅིར་གོས་ལ་བཀོལ་ཏེ་ན་ཆ་ཅེས་ལ་གྲ་སྒྲིག་ཀུན་འགྲིག་ག་ནང་། ང་གུང་ཐང་ལ་ལྷུན་གྲུབ་མགྲོན་ཁང་ཟེར་སའི་ནང་ང་ཞག་ཁ་ཅིག་འདུག་སྟེ་ཆ་ཁན་ནི་ཁྲོ་པ་རེ་བཙལ་ལེན་ཡོད་པ་སང་ང་རིས་རྡོར་ན་ཡིན་ཟེར་ཁན་ནི་སྤྱི་ཕྲུག་ང་དབུས་གཙང་ཕྱོགས་ལ་ཆོས་དང་མཐུ་ལྷབ་པ་ཆ་ཅེས་ཡིན་ཟེར་ཁན་རེ་ལྷེབ་པ་ནང་ངའང་མཐུ་ལྷབ་པ་ཆ་ཅེས་ཡིན། ང་དང་མཉམ་པོ་ཁྲོ་པ་ཞུས་ཏེ་ཆེན་ཟེར་པ་རྒྱལ་ཟེར་ར་ནང་གུང་ཐང་སྨད་ལ་ཁྲིད་ཁྱེར་ཏེ་ཞག་ཁ་ཅིག་ང་ཞས་མགྲོན་བཏངས། དེའི་བར་ལ་ཨ་མས་ཁོང་ཀུན་ལ་ང་མེད་ས་ངའི་ཕྲུ་གུ་བོ་སྙིང་རུས་མ་ནེ་མེད། ཉེ་ཞ་མཛའ་བོ་ཀུན་ནི་སྐུ་ལུས་བོར་ཡང་མཐུ་མ་རྒྱལ་ལ་ཞིག་སྦྱངས་ཏེ་ཡོང་ཞིག། འདི་རུ་ལེབ་བ་ནང་མགྲོན་དང་སྐྱེས་ཅི་རྒྱལ་རྒྱལ་བཏང་ཡིན་ཟེར་ཏོག། དེ་ཀ་ན་རྟའི་ཀ་ཚོས་ཁུར་གཉིས་པོ་བཀལ། ཧུ་ཟུག་པའི་ཀ་བཏགས་ཏེ་ང་ཞ་འདི་ང་ནང་ཨ་མ་ཐག་རིང་པོ་དཔལ་ཐང་སྒྲོལ་ཚུགས་པ་སྐྱལ་ལ་ཡོངས་ཏེ་ལམ་བར་ལ་སྐྱལ་ཆང་ཀུན་སྐྱལ་ཆང་འཐུང་ས་ཀུན་ནི་ཀ། ཨ་མས་ངའི་མཛའ་བོ་ཀུན་ལ་སྤེ་ར་ལྷབ་ཆ་མང་པོ་བཤད་འདུག། མ་ཚད་ང་རང་སོ་སོ་བ་ཕེས་ཁྱེར་ཏེ་ཨ་མའི་བུ་ཚ་གཅིག་གཅིག་པོ་ནང་འབྲལ་མ་ཕོད་ད་ཨ་མས་ངའི་ལག་པ་འཐམས་ཏེ་ལག་པ་བཙིར་རིན་ཅིག་གདོང་མཆི་མ་བཀང་སྟེ་ངུ་སྐད་དང་མཉམ་པོ་བུ་ཚ། ང་དང་ཨ་མ་ཕྲུ་གུ་ཀུན་ནི་ལན་ཆགས་དང་སྡུག་བསྔལ་ཀུན་སེམས་ལ་བོར་ཏེ་ཡུལ་ལ་མཐུའི་རྟགས་ཤིག་ཅི་བཅོས་ཏེའང་བིང་བཅུག། ཁོང་ཀུན་ནི་མཐུ་དང་ང་དང་མཐུ་འདྲ་ཅེས་མ་ནོག། ཁོང་ཀུན་གཅེས་ཕྲུག་སྐྱིད་མ་ཁྱག་ཁན་ནི་མཐུ་ཡིན་ཅེས་འདུག། ང་དང་ཨ་མ་ཕྲུ་གུ་ཀུན་སྡུག་པོ་མཐོང་ཁན་ནི་མཐུ་ཡིན་པ་སང་ཁྱོད་རང་སྙིང་རུས་བཅོས། གལ་ཏེ་ཐད་ལ་བུ་ཚ་ཁྱོད་རང་ཡུལ་ལ་མཐུའི་རྟགས་སྟན་མ་ཐུབ་པར་ལོག་སྟེ་ཀར་ཡོང་ན་ང་ཨ་མ་རྒན་མོ་ཁྱོད་རང་མདུན་ཁོ་རང་ང་ལྕེབས་ཏེ་ཤི་ཡིན་ཟེར་ཏེ་དམ་བཅའ་བཀལ་ཏེ་ན་ང་ཞ་ཨ་མ་ཕྲུ་གུ་སོ་སོ་ཨ་བེས་པ། ང་ཨ་མ་མང་སྟེའང་སེམས་ཆགས་ཏེ། ཡང་ཡང་ཕི་མིག་ལོག་སྟེ་སྟན་ཅིག་མཆི་མ་མང་པོ་ཤོར། ཨ་མ་ང་བུ་ཚ་གཅིག་གཅིག་པོ་སེམས་ཆགས་པ་སང་ན་ང་ཞ་ཀུན་མཐོང་མཐོང་ཚུགས་པ། ང་མིག་ཅེ་རེ་ལྟས་ཏེ་ངུན་ཅིག་ཡོད་པ་སང་ངའང་ཨ་མ་ནང་ཙ་པིག་ཅིག་ཐུག་ག་ཡང་ལོག་ག་ལོག་ག་བསམས་ཏེ་སེམས་ཐིག་མེད་ཅིག་ཆགས། ཡིན་ནའང་ཏེ་བོ་ང་ཞ་ཨ་མ་ཕྲུ་གུ་ཡང་མི་ཐུག་ཅེས་ཡིན་ཁན་པོ་སེམས་སི་ནང་ང་ཧ་གོ་སྟེ་ཡིན་ཁན་ནོག། མ་མཐོང་བ་ནང་ཨ་མ་ཡུལ་ལ་ངུན་ཅིག་ལོག་སྟེ་སོང་པ་ཞག་ཁ་ཅིག་ན་ཉང་ཚང་དཀར་རྒྱན་ནི་བུ་ཚ་མཐུ་ལྷབ་པ་སོང་ཏོག་ཟེར་ཁན་ནི་སྐད་གྲགས་ཆེན་མོ་སོང་ཏོག། ང་ཞ་ཀུན་དབུས་གཙང་ཕྱོགས་སི་ལམ་བཟུང་སྟེ་སོང་པ་གཙང་རོང་བའི་ཡག་སྡེ་ཟེར་སའི་ཡུལ་ལ་ལེབས། ཏེ་རུ་ཕྱུག་པོ་ཆེན་མོ་ཞིག་ག་རྟ་ནང་ཚོས་ཀུན་བཙོངས་པ་རིན་ལ་གསེར་ཐོབ་ཁན་པོ་ཟུག་པའི་ནང་ང་བཟློགས་ཏེ་གཙང་པོ་བརྒལ་ཏེ་དབུས་ཕྱོགས་ལ་ལྟས་ཏེ་སོང་པ། ཐོན་ལུག་ར་ཁ་ཟེར་ས་དབུས་པའི་སྔགས་པ་ཕོ་མོ་མང་པོ་དང་ཐུག་སྟེ་ཏེ་ཀུན་ལ་དབུས་ཕྱོགས་ན་མཐུ་རྟ་ཚེར་སུ་མ་མཁས་པ་སུ་ཡོད་ཀྱག་ཟེར་ཏེ་དྲིས་པ། གྲྭ་པ་ཞིག་གིས་ཡར་ཀླུང་སྐྱོར་པོ་གྲོང་ཟེར་ས་ན་བླ་མ་ཉག་ཡོངས་སྟོན་ཁྲོ་རྒྱལ་ཟེར་ཁན་ཅིག་བཞུགས་ཏེ་ཡོད། ཁོང་མཐུ་དང་རྟ་དེ་རིགས་སི་དྲག་སྔགས་ལ་གྲུབ་པ་ཐོབ་ཁན་ཡིན་ནོག་ཟེར་ཏེ་སྔགས་པའོ་ཁོང་ང་སློབ་མ་ཞིག་ཡིན་ཁན་ནོག། ཏེ་ཀ་ན་ང་ཞ་བླ་མ་ཡོངས་སྟོན་ཁྲོ་རྒྱལ་ཁོང་རང་ཕྱོགས་ལ་ལྟས་ཏེ་སོང་པ་ཡར་ཀླུང་སྐྱོར་པོ་གྲོང་ང་ལེབས། བླ་མ་དང་མཇལ་ཙ་ན་ཁོང་ཁྲོ་པ་ཀུན་ནི་ཕུལ་ཅེས་སྣ་རེ་ཙམ་རེ་མ་ནེ་ཕུལ་ལ་མི་འདུག། ངས་གསེར་ཧུ་ཀུན་ཕུལ་ཏེ་འདི་ཀུན་མ་ཚད་ང་རང་ངི་ལུས་ངག་ཡིད་གསུམ་མང་ཕུལ་ཡིན། ང་ཡུལ་མི་ཁྱིམ་མཚེས་སྐྱིད་པོ་བོར་མི་ཕོད་ཅེས་ཁ་ཅིག་ཡོད། ཏེ་ཕི་ཡ་ཡུལ་ལ་རྟགས་ཐོན་ཐུབ་ཅེས་སི་མཐུ་རྒྱལ་ལ་ཞིག་ཐུགས་རྗེ་མཛད་ཞུས་པ། བླ་མ་ཞལ་འཛུམ་ཞིག་མཛད་དེ་ཁྱོད་རང་ང་སྤེ་ར་ཀུན་ལ་བརྟག་དཔྱད་ཅོ་ཡིན་གསུངས། ཏེ་ཀ་ན་ང་ཞ་ཀུན་ལ་མཐུ་མཐར་ཕྱིན་པ་ཞིག་ནི་མ་ལྷབས། གནམ་ས་གཉིས་ཀ་རྒྱོབ་བཏང་ཅེས་སོགས་སི་ཁ་བཤད་ཁན་ནི་ངན་ཆོས་སི་སྔགས་སྣ་རེ་རེ་ཙམ་དང་ཡང་ཕན་ཐོགས་པའི་གདམས་ངག་ཕྱག་ལེན་དང་མཉམ་པོ་སྣ་རེ་རེ་ཙོགས་རེ་སལ་ཏེ་ལོ་གཅིག་ཙོགས་ཅིག་ཆ་ནང་། ངའི་མཛའ་བོ་ཀུན་ལོག་སྟེ་ཆ་ཅེས་ཅན་ཡོད་པ་སང་བླ་མས་དབུས་ཕྱོགས་ལ་ཐོན་ཁན་ནི་སྣམ་བུའི་གོས་ལག་བདེ་མོ་རེ་ཚང་མ་བཙེམས་ཏེ་སལ་འདུག། ང་ནི་ཡིད་ཅིག་མ་ཆེས་ས་ཏེ་མཐུ་ཀུན་ནི་ཡུལ་ལ་རྟགས་ཐོན་ཅེས་སང་དཀའ་མོ་འདུག། མཐུའི་རྟགས་ཤིག་མ་ཐོན་ན་ཡུལ་ལ་ལོག་སྟེ་ཆ་ནང་ཨ་མ་རང་སྲོག་བཅད་དེ་ཤི་ཅེས་མ་ནེ་ཅང་མི་ཕན་བསམས་ཏེ་ཆ་བྲལ་ཞིག་མ་ཅོས་པ་སང་ཁྲོ་པ་ཀུན་ནིས་ཐོས་པར་གང་ཆ་མེད་ད་ལོ། ང་ཆ་ཅེས་ལ་མཐུ་མ་ལོབ་ཟེར་པ་ཁོང་ཀུན་ནིས། ང་ཏང་ངི་སྔགས་སི་བསྙེན་པ་སྐྱལ་ཐུབ་ན་གདམས་ངག་གཏིང་ན་ཀུན་ཅི་ཡང་ཟབ་མོ་འདུག། བླ་མ་ཁོང་རང་ངང་ཏེ་སང་ལྷག་ཞིག་མེད་གསུངས་འདུག། སོང་པ་ང་ཞ་མཐུའི་སྐོར་ལ་ཐེ་ཚོམ་དང་དྲི་བ་ཡོད་ན་ཏེ་ཀུན་མེད་ཁན་ཅོ་ཡིན། ཁྱོད་རང་ངིས་ལྷག་ལུས་ཟེར་སལ་འདུག་ག་ལྟས་ཏེ་ཡོང་ལོ། ཁོང་ཀུན་བླ་མ་བཀའ་དྲིན་གཏང་རག་དང་ཕྱག་འབུལ་ཀུན་ཕུལ་ཏེ་ཆ་ཆེས་ལ་བིང་ཡིན་ཡོད་པ་སང་ང་སང་བླ་མ་སལ་ཁན་ནི་གོས་ལག་པོ་གོན་ཏེ་ཁོང་ཀུན་ཅ་སྐོལ་ས་ཞིག་གི་ཚད་ཚུགས་པ་སྐྱལ། ཁམས་བཟང་དང་མཉམ་པོ་སྐྱོད་ཅིག་ཧེ་ཟེར་ཏེ་ན་ཁོང་ཀུན་ཡུལ་ལ་ལོག་སྟེ་སོང་། ང་བླ་མའི་སྐུ་མདུན་ལ་ལོག་སྟེ་ཡོང་ཙ་ན་ལམ་བར་ལ་རྟ་ཤི་ལང་བོང་ཤི་ལང་བ་ལང་ལྕ་ཁྱི་ལུད་ཀུན་བཏོན་ཅིག་ཡོངས་པ་ཐོ་བ་ལྟེབ་གང་རྙེད་དེ་དེ་ཀུན་བླ་མའི་ཞིང་བཟང་པོ་ཞིག་ཡོད་སའི་ཀ་དོང་བྲུས་ཏེ་སྦས་པ། བླ་མ་གཟིམ་ཁང་ངི་ཁ་ཐོག་ག་ཡོད་པ་སང་གཟིགས་ཏེ་གྲྭ་པ་ཀ་ལ། ང་སྔོན་ལ་སློབ་མ་ཙམ་ཞིག་ཡོངས་ཏེ་ཡོད་ནའང་ཨ་མི་བས་སང་བསམ་ཤེས་ཤིག་མ་ན་མ་ཡོངས། ད་རུང་ངང་མི་ཡོང་། ཁོས་དེ་རིང་སྔ་ཐོག་ག་ང་ཇུ་ཞུ་མི་ཡོང་ཅེས་པོའང་ལོག་སྟེ་ཡོང་ཅེས་སི་རྟགས་ཡིན་ཁན་ནོག། ཁོ་གོ་མ་ངའི་ཀ་སླེབས་ཙ་ནང་ང་ཡུལ་མི་ཁྱིམ་མཚེས་སྐྱིད་པོ་བོར་མི་ཕོད་ཅེས་ཁ་ཅིག་ཡོད། དེ་དེ་ཐུགས་ཆོས་ཤིག་ས་ལ་མཛད། ལུས་ངག་ཡིད་གསུམ་ཕུལ་ཡིན་ལོ། ཨ་མི་སྡིག་པ་རེ་ཁོའི་སྤེ་ར་ཀུན་བདེན་པ་ཞིག་ཡིན་ན་ནི་ཁོ་ཐུགས་ཆོས་མ་བཏང་ན་སྡིག་པ་ཞིག་ཡང་འདུག་མོལ་ཁན་པོ་གྲྭ་པ་ཞིག་ང་ཤད་པ། ད་ནི་དོན་དག་འགྲུབ། ཐུགས་ཆོས་སོ་སོ་ཞིག་ཐོབ་ཅེས་ཡིན་ཅེས་འདུག་བསམ་སྟེ་ཐ་དེན་ཅིག་བླ་མའི་སྐུ་མདུན་ལ་སོང་པ་བླ་མ་གསུང་ཅེས་ལ་ཐོས་པར་དགའ། ཁྱོད་རང་ལོག་སྟེ་ཅི་ཕིའ་མ་ཆ་ཡིན་གསུང་བ་རག། དེ་རུ་ངས་བླ་མ་ཁོང་རང་ངི་སལ་ཁན་ནི་གོས་ལག་པོ་འབུལ་བའི་ཚུལ་ལ་ཕུལ་ཏེ་ཕྱག་ཕུལ་ཏེ་ཞབས་སྒོའི་ཀ་ཁུར་ཏེ། བླ་མ་རིན་པོ་ཆེ། ང་ཞ་ཨ་མ་ཕྲུ་གུ་གསུམ་ཀ་ཨ་ཁུ་དང་ཨ་ནེ་གཉིས་ཀ་གཙོ་བཅོས་ཏེ་ཡུལ་མི་ཁྱིམ་མཚེས་ཁ་ཅིག་དགྲ་ལངས་ཏེ་མི་འོས་པའི་སྤྱོད་ཚུལ་འདྲ་མི་འདྲ་ནང་མཉམ་པོ་ང་ཞ་སྡུག་པོ་རང་བཏངས། དེ་བ་གཞན་ལན་སློག་ཅེས་སི་ནུས་པ་མེད་པ་སང་ཨ་མས་ང་ཐུ་ལ་བ་ལམ་བཅུག་སྟེ་ཡིན། གལ་ཏེ་ང་ཐུའི་རྟགས་མ་ཐོན་ན་ཡུལ་ལ་ལོག་སྟེ་ཆ་ན་ནི་ངའི་མདུན་ལ་ཨ་མ་རང་སྲོག་བཅད་དེ་ཤི་ཅེས་ཡོད་པ་སང་ལོག་སྟེ་མ་ཆ་ཡིན་བླ་མ་མཁྱེན། དེ་ཕི་ཡ་ང་ཐུགས་ཆོས་མཐར་ཕྱིན་པ་ཞིག་ས་ལ་མཛད་ཕྱག་འཚལ་ཞུས་ཏེ་ངུས་པ། ཁྱོད་རང་ང་ཡུལ་མི་སྡུག་པོ་ག་ཟུག་ཞིག་བཏང་མོལ་ལ་རག། ངས་ཡབ་མི་ལ་ཤེས་རབ་རྒྱལ་མཚན་སྐུ་གྲོངས་ཁན་ནི་སྐོར་ན་ཕར་ལ་ཨ་ཁུ་དང་ཨ་ནེ་སྡུག་པོ་བཏང་ཚུལ་གུན་ངུ་སྐད་དང་མཉམ་པོ་རྒྱས་པ་བཅོས་ཏེ་ཞུས་པ། བླ་མའང་སྤྱན་ལ་མཆི་མ་ཐིགས་ཟིན་ཅིག། དེ་ཟུག་བདེན་པ་ཡིན་ན་མང་སྟེ་མི་འོས་པ་རག། ཐུ་ད་ང་བཏང་ན་འགྲིག་ཅེས་རག་པ་ཡིན་ནའང་ཏབ་ཏོབ་ཅན་ལ་ཏབ་ཏོབ་ཅན་ལ་མགོ་ཁྱེལ་མི་ཐུབ་རང་བཞིན་ནི་ད། ངས་འདི་ཐུ་བོ་སྟོད་མངའ་རིས་སྐོར་གསུམ་ལ་གསེར་དང་གཡུ་རྒྱ་བུལ་སྟོང་བུལ། སྨད་མདོ་ཁམས་སྒང་དྲུག་ན་སྨྱུག་མ་ལས་ཀ་ནི་སྣོད་དེ་ནང་ང་རྒྱང་ཀ་ནི་ཇ་སྐམ་དང་གོས་ཆེན་དང་དར་རྒྱ་བུལ་སྟོང་བུལ། བར་དབུས་གཙང་རུ་བཞི་ན་སྣམ་བུ་དང་མར་ནས་རྒྱ་བུལ་སྟོང་བུལ། བྱ་ཡུལ་དང་དྭགས་པོ་ཀོང་པོ་གསུམ་ན་མཛོ་རྟ་དང་གཡག་རི་ར་ལུག་རྒྱ་བུལ་སྟོང་བུལ་ཡོང་བ་པ་ཡིན་ནའང་ལུས་ངག་ཡིད་གསུམ་ཕུལ་ཡིན་ཟེར་ཁན་ཁྱོད་རང་མ་ནེ་མ་ཡོངས། དེ་ཕི་ཡ་ཁྱོད་རང་ངི་སྤེ་ར་ཀུན་ལ་མགྱོགས་པ་བརྟག་དཔྱད་ཅིག་བཅོ་ཡིན་མོལ་ཏེ། དེ་ཟ་ནེ་བླ་མའི་སྐུ་མདུན་ལ་གྲྭ་པ་རྟ་པ་སང་བང་ཆེན་གླང་པོ་ཆེ་པ་སང་སྟོབས་ཆེན་ཞིག་ཡོད་ཁན་པོ་ངའི་ཡུལ་ལ་རྟ་བཏངས་པ། ཁོང་མགྱོགས་པ་འཁོར་ཏེ་སླེབས་ཏེ་བླ་མ་རིན་པོ་ཆེ་ཐོས་པར་དགའ་བདེན་ཅེས་འདུག། དེ་ཕི་ཐུ་ཅི་བཅོས་སེ་སལ་དགོས་ཤེས་འདུག་ཞུ་བ་ནང་ང་བླ་མས་གོ་མ་ན་ཙབ་ཙོབ་བི་ནང་བརྟག་དཔྱད་མ་བཅོས་ཆུའི་ཐུའི་ཆོས་བཏང་ན་སྡིག་པ་རེ་ཁྱོད་རང་གཟིགས་མོ་ཞིག་དེ་ཕི་ང་ཧེ་བསམས་ཏེ་ཡིན། ད་བདེན་ཅེས་འདུག། ང་ཐུ་ལྷབ་ཡིན། ཡིན་ནའང་ཁྱོད་རང་ཐུ་སྦྱང་ང་ཡང་དེ་སྐོར་ཞིག་ག་ཆ་དགོས་ས་ཡིན་ནོག། ང་ཐུ་གཟར་གདོང་དམར་ནག་ཟེར་ཁན་ཧུང་ངི་ཀ་ཤི་བཅུག་ཁན་དང་ཕ་ཏི་ཀ་རྒྱལ་བཅུག་ཁན་ཅིག་ཡོད་ཁན་པོ་གཙང་རོང་ངི་ནུབ་ཁུ་ལུང་ཟེར་ས་ན་བླ་མ་ཁུ་ལུང་པ་ཡོན་ཏན་རྒྱ་མཚོ་ཟེར་ཁན་སྨན་དང་སྔགས་གཉིས་ཀ་ཤེས་ཁན་ཅིག་ཡོད་དེ་ཁོང་ང་བཏངས་པིན། ཡང་ཁོང་ང་སེ་ར་རུ་མཛུ་གུ་ནང་མཉམ་པོ་ཁྲིད་དེ་ཁྱོང་ང་ཉན་ཅེས་ཤིག་ཡོད་ཁན་པོ་ང་བཏངས་ཏེ་ང་ཞ་གཉིས་ཀ་མཛའ་བོ་བཅོས་ཏེ་ངའི་ཀ་ཐུ་ལྷབ་པ་ཡོང་ཚད་པོ་ཁོང་ངི་ཀ་ལམ་བཅུག་ག། ཁོང་ངི་ཀ་སེ་ར་རུ་ལྷབ་པ་ཡོང་ཚད་པོ་ངའི་ཀ་ལམ་བཅུག་ཅེས་བཅོས་ཏེ་ཡོད། དེ་ཕི་ཡ་ཁྱོད་རང་ངང་ཁོང་ངི་ཀ་ངའི་འདི་བུ་ཚ་ནང་མཉམ་པོ་འཕྲོག་པ་བཅོས་ཏེ་ལམ་བཅུག་ཡིན་གསུངས། ཁོང་རང་ངི་སྲས་ཆེ་བ་དར་མ་དབང་ཕྱུག་ཟེར་ཁན་པོ་དང་ང་གཉིས་ཀ་ལམ་མི་རྒྱགས་དང་དབུས་སི་སྣམ་བུ་དང་ཐེར་མ་འདྲེས་ཁན་མཛོ་ཁལ་གཅིག་དང་ཕྱག་བྲིས་སྐྱེས་དང་མཉམ་པོ་བཀལ་ལ་མཛད་དེ། གཙང་རོང་ངི་ནུབ་ཁུ་ལུང་ང་སླེབས་པ་བླ་མ་ནུབ་ཆུང་པོ་དང་མཇལ་ཏེ་སྣམ་བུ་ཆ་ཚང་རེ་རེ་དང་བླ་མའི་ཕྱག་བྲིས་སྐྱེས་དང་མཉམ་པོ་ཕུལ་ཏེ་དེ་གང་ལོ་རྒྱུས་ཀུན་གསལ་པོ་བཅོས་ཏེ་ཞུས་ཏེ་ན་ཐུ་ཞིག་སལ་ལ་མཛད་ཕྱག་འཚལ་ཞུས་པ་བླ་མས། ངའི་མཛའ་བོ་མི་བརྟན་པོ་དང་བཤད་ཁན་པོ་བཅོ་ཐུབ་ཁན་ཅན་ཡོད། ཁྱོ་ཞ་གཉིས་ཀོ་ཐུའི་གདམས་ངག་ཅི་ཡང་བཏང་ཡིན། གོ་མ་ཨ་རིས་ནེ་ཀ་གཞན་མས་མདའ་དང་རྡོས་གནོད་སྐྱེལ་མི་ཐུབ་ཅེས་སི་མཚམས་ཁང་ཞིག་རྩིགས་ཤིག་མོལ། དེ་རུ་སའི་ཡོག་ན་ཐོག་ཚད་གསུམ་ཡོད་ཁན་ཁ་ཐོག་ག་ཐོག་ཚད་གཅིག་ཅན་ལ་གདུང་མ་སྒྲིག་མོ་ཉ་གྲལ་ལ་རིགས་ཁན་ཙོགས་བཏང་སྟེ་ཐ་མ་ན་ཕོང་གཡག་རོ་ཟོར་རེས་བ་སྟོང་ལུས་མ་བཅུག་པ་རད་དེ་མཚམས་ཁང་ང་སྒོ་གཞན་མ་མི་ཤེས་ཤེས་དང་མདའ་དང་རྡོས་གནོད་སྐྱེལ་མི་ཉན་ཅེས་བཅོས། དེ་ཀ་ན་ཐུའི་གདམས་ངག་སལ་ཏེ་ཐུ་བསྒྲུབས་ཏེ་ཞག་བདུན་ཆ་ནང་བླ་མ་ཕེབས་ཏེ་སྔོན་མ་ཡིན་ན་ཞག་བདུན་རེ་འགྲིག་ག་ཞག་བདུན་རེ་འགྲིག་ག་ད་ལ་ནང་དེ་བོ་འགྲིག་ཡིན་མོལ་ལ་ནང་། ངས་ཐག་རིང་ ངི་མཐུ་ཡིན་པ་སང་ད་རུང་ང་ཞག་བདུན་སྒྲུབ་བཅུག་པ་ཙ་ཕྱག་འཚལ་ཞུས་པ། དེ་ནི་སྒྲུབ་སོང་སྟེ་སྒྲུབ་པ་ཞག་14་སོང་སྟེ་ཕི་ཏོག་པོ་ཡང་བླ་མ་ཕེབས་ཏེ། དེ་རིང་ཕི་ཏོག་དཀྱིལ་འཁོར་རི་ཐ་མ་དཀྱིལ་འཁོར་རི་ཐ་མའི་ཀ་མཐུའི་རྟགས་ཡོང་ཅེས་ཡོད་ཧེ་གསུངས། དེ་ཕི་ཏོག་བཀའ་སྲུང་དམ་ཅན་ཀུན་ནི་མིའི་མགོ་35་སྙིང་གློ་མཆིན་པ་མཆེར་པ་མཁལ་མ་ཀུན་མར་ཚ་རེ་ཁུར་ཁྱོངས་ཏེ་མདང་ན་ཕར་ལ་ང་ཞ་བོད་དེ་སྐུ་ལས་ལ་འདུག་ཅེས་པོ་འདི་བོར་དགོས་ཏེ་ཡིན་ཀ་ནོག་ཟེར་ཅིག་དཀྱིལ་འཁོར་རི་ཐ་མའི་ཀ་བུང་སྤུངས་ཏེ་སོང་། སྔ་ཏོག་ཡང་བླ་མ་ཕེབས་ཏེ་ད་རུང་ལམ་བཅུག་ཅེས་ཅན་གཉིས་འདུག་པ་ལམ་བཅུག་པ་བོར་གསུང་བ་ནང་ང་སྐུད་སོང་ཟེར་ཅེས་དང་རང་ང་སྤྲང་པོ་ངོན་བཅུག་ཅེས་སི་རྟེན་ལ་བོར་ར་མཛད་ཞུས་ཏེ་བོར་སྤ་ཨ་ཁུ་དང་ཨ་ནེ་གཉིས་ཀ་ལུས་ཏེ་འདུག། དེ་ཀ་ན་དམ་ཅན་ཆོས་སྐྱོང་ཀུན་ལ་ཐུགས་རྗེ་ཆེ་ཞུས་ཏེ་ཚོགས་དང་གཏོར་མ་ཕུལ་ཏེ་ན་མཚམས་ཁྲོམ། ཁུ་ལུ་མ་སྟག་སང་མཚམས་ཁང་ལ་ཤུལ་ཡོད་དེ་ནོག། དེ་ཟེར་ན་ངའི་ཡུལ་སྐྱ་སྔ་རྩ་མཐུའི་རྟགས་ག་ཟུག་ཞིག་བྱུང་དོག་ཟེར་ན། ཨ་ཁུའི་བུ་ཚ་ཆེན་མོའ་བག་མ་ཁྱོངས་སེ་བག་སྟོན་ནི་ཀ་ཨ་ཁུའི་བུ་ཚ་ཀུན་དང་མནའ་མ་གཙོས་པའི་ང་ཞ་ཨ་མ་ཕྲུ་གུ་ཀུན་ལ་ཐིག་མེད་བཟང་པོ་སྐྱོང་མཁན་ནི་མི་མདའ་35་ནང་ང་འཛོམས། ཡང་མགྲོན་པོ་གཞན་མ་ཀུན་དང་ང་ཞ་ཐད་མཁན་ཀུན་ལ་ང་ཞ་ཐད་མཁན་ཀུན་ལམ་ན་ཡོང་ངིན་ཅིག་ལམ་བར་རི་སྤེ་རའི་ནང་ང་བདག་པོ་མན་མཁན་པོ་བདག་པོའི་ཚབ་བཅོས། བདག་པོ་ངོ་མ་སྒོ་ཁྱི་ཙོགས་ལ་ཕིང་ཟེར་མཁན་ནི་གཏམ་དཔེ་ཙོགས་བཅོ་མཁན་ནི་འདི་སྙིང་ང་མི་བབ་ཤེས། འུ་ཐུག་ཀུན་ལ་ཐོས་པ་དགའི། ཐོས་པ་དགའ་ཟེར་ན་མི་ལ་རས་པའི་མིང་ཡིན་ནོག་པ་ལེ། ཐོས་པ་དགའི་སྔགས་སི་མཐུ་མ་ཡོང་ནང་དཀོན་མཆོག་གི་བདེན་མཐུ་ཞིག་ད་ཡོང་མི་ཡོང་ང་ཧེ་ཟེར་རིན་ཅིག་འདུས་ཏེ་ཡོང་མཁན་ཀུན་ནང་འདུས་ཏེ་ཡོང་མཁན་ཀུན་ནང་ང་མ་སླེབས་པའི་བར་པའི་ནང་ང་ཨ་ཁུ་དང་ཨ་ནེ་གཉིས་ཀས་འདི་མི་བོ་འདི་ཁར་ཇི་བཏང་ཡིན་ལན་འདི་བོ་བཏང་ཡིན་ཟེར་རིན་ཅིག་བཀྲ་ཤིས་ཡོད་པའི་བར་ལ། སྔོན་མ་ང་ཞའི་གཡོག་མོ་སྟིང་ན་ཨ་ཁུའི་གཡོག་མོ་བཅོ་མཁན་ཅིག་ཆུ་བཅུ་བ་སོང་པ་སྟ་རེ་ནང་ང་རྟ་མང་པོ་བཏགས་ཏེ་ཡོད་མཁན་པོ་མ་མཐོང་ང་། སྡིག་པ་ར་ཛ་ནང་སྲིན་བྱ་མོ་ནང་སྦུལ་ནང་སྦལ་པ་ནང་སྦལ་ཕྲུག་ཀུན་གང་སྟེ་ཡོད་སའི་གསེབ་ན་སྡིག་པ་ར་ཛ་ཡག་ན་སོ་ལོངས་མཁན་ལོ་གསུམ་པ་བཟོ་ཅིག་ར་ཅོའི་བར་ལ་ཀ་བཅུག་སྟེ་འཐེན་ན་མཐོང་པ་སང་འཇིགས་སྐྲག་ཁྱེར་ཏེ་ཕི་ལོག་ག་ལྕགས་བིང་ང་ནང་སྟ་རེ་ནང་ང་རྟ་མོ་ན་སོ་སྨིན་མཁན་དང་འབྲས་བུ་མ་ཕིང་མཁན་ནི་རྟ་ཕོ་གཟེབ་མང་པོ་བཏགས་ཏེ་ཡོད་པ་སང་གཟེབ་བིས་རྟ་མོ་སྣང་ང་ཚེར་བཅུག་ག་ནང་རྟ་ཀུན་འདྲོགས་མཁན་ནི་ཁྲ་ཐོ་དང་རྟ་མོ་གཟེབ་བ་ཁྲ་བཏང་པ་ཀ་ཕོག་སྟེ་ཀ་འགྱེལ་ཏེ་ཁང་པ་རྡིབ་སྟེ་ཏེ་ཡོག་ག་ཨ་ཁུའི་བུ་ཚ་ཀུན་དང་མནའ་མ་གཙོས་པའི་མི་མདའ་35་ཤི་པ་སང་ཁང་པའི་ནང་ང་ཐབ་ཚུབ་དང་རོ་སྒང་། ཕི་ལོག་ག་ནི་ངུ་མཁན་ནི་ཀུ་ཅོ་སྒང་སྟེ་ཡོད་མཁན་པོ་པེ་ཏ་མཐོང་སྟེ་པེ་ཏ་ཟེར་ན་རྗེ་བཙུན་མི་ལའི་སྲིང་མོ། པེ་ཏ་མཐོང་སྟེ་མགྱོགས་པ་ཨ་མ་ཡི་རྩ་སོང་སྟེ་ཨ་མ་ཨ་མ་ཨ་ཁུའི་ཁང་པ་ནི་རྡིབས་ཏེ་མི་མང་པོ་ཤི་ཏོག་ལྟོས་སམ་ཟེར་ཏེ་ལོན་ཤེས་པ། ཨ་མ་བདེན་པ་ཡིན་ན་མན་བསམ་སྟེ་ཐབས་ཆག་ཁྱེར་ཏེ་ལྟས་པ། ཨ་ཁུའི་ཁང་པ་ཐལ་ཚུབ་ཆུ་རེ་ནང་ཡུལ་པོ་ངུ་སྐད་དེ་ལྡེབ་ལྡེབ་སྐུལ་མཁན་པོ་མཐོང་སྟེ་ཧ་ལས་སིན་ཅིག་ཐད་དེ་དེ་ཙ་ན་ཨ་མས་བེར་ཀ་རིང་མོ་ཞིག་བེར་ཀ་ར་ཆ་ཅིག་སྐོན་ཏེ་ནམ་མཁའ་ཕྱར་རིན་ཅིག་ཀུ་ཅོ་ཤུགས་ཆེན་ནང་མཉམ་པོ། གསོལ་ལོ་མཆོད་ཅིག་བླ་མ་དཀོན་མཆོག་གསུམ། བ་ཡུལ་མི་ཁྱིམ་མཚེས་པ་ཀུན། མི་ལ་ཤེས་རབ་རྒྱལ་མཚན་ལ་བུ་ཚ་སྐྱེས་ཏོག་ག་ད། ང་མྱང་ཚ་དཀར་རྒྱན་ནི་གོས་ལག་རུལ་ཆད་གོན་ཏེ་ཟན་སྡུག་བཟོས་ཏེ་བུ་ཚའི་རྒྱགས་ཆུ་རིགས་མཁན་པོ་དོན་དག་འགྲུབ་ཏོག་ག་ལྟོས་སང་། གོ་མ་ཨ་ཁུ་དང་ཨ་ནེ་གཉིས་ཀས་ཨ་མ་ཕྲུ་གུ་ཀུན་མང་པོ་ཡོད་ན་དམག་གཏོང་ཞིག་ཉུང་ངུན་ཡོད་ན་མཐུ་གཏོང་ཞིག་ཟེར་མཁན་མ་བཅོས་ས། ད་ཉུང་ངུན་ནི་མཐུ་བཏང་པ་མང་པོའི་དཔའ་བ་སང་སྐྲག་ག་གྱུར་ཏེ་ཡོད་ཧེ། སྟག་ག་མི་ཡ་ལྟོས། ཡོག་ག་དུར་བ་ལྟོས། བ་རི་ནོར་ལ་ལྟོས། ད་མ་ཤི་ཚེ་རིང་ང་ལུས་ན་བུ་ཚ་སྟན་མཁན་ནི་ལྟད་མོ་འདི་ཟུག་མཐོང་ཅེས་སི་དུས་ཤར་ཏེ་ཡིན་ནོག། ང་མྱང་ཚ་དཀར་རྒྱན་ལ་ད་ན་ནི་སང་ཐད་པོ་ཞིག་ཅི་ཡོད་ཟེར། སྐུད་སོང་ཟེར་མཁན་པོ་དང་། སྐུད་སོང་ཟེར་མཁན་པོ་དང་རང་བདེན་པ་བཤད་མཁན་པོ་ནང་ང་མ་བཞུགས་མཁན་ཀུན་ལ་ཚོར་པ་སང་ཁ་ཅིག་གིས་ནི་ཁོ་བདེན་ཅོ་ཅེས་སང་ཡོད་ཟེར། ཁ་ཅིག་གིས་ནི་བདེན་ད་བདེན་པ་ཡིན་ནང་ད་ལན་མང་སྟེ་ཡང་ཟེར་ཟེར། དེ་བས་བྱས་ཏེ་མི་ཤི་ཤད་ཆ་མཁན་པོ་ཚང་མ་ཚོར་ཏེ་འདུས་ཏེ་ཁོས། ད་ལ་ནི་འདི་ཧྲུག་གཞི་བཅུ་ཟན་པོ་ཚང་མ་ལྡིངས་ཏེ་མ་ཁོ་ཟེར་ན་རྗེ་བཙུན་མི་ལའི་ཨ་མ་ཟེར། ཁོས་ད་ལ་ནི་འདི་ཧྲུག་གཞི་བཅུ་ཟན་པོ་ཚང་མ་ལྡིངས་ཏེ་མ་ཚད་ད་རུང་ནི་སྐུད་སོང་ཟེར། མང་སྟེ་མི་ཡོས་པ་ཆོས་ད། འདི་བ་སྡུག་པོ་སྔར་དགུ་བཏང་སྟེ་ན་གསོན་པོ་ཁོ་རང་ང་སྙིང་དམར་པོ་ཕིངས་སེ་ཁྱོང་ཡིན་ཟེར་ར་ནང་རྒན་པ་ཀུན་ནིས་ཁོ་ས་ཏེ་ཅི་ཕན། ཡང་ང་ཏང་ཀུན་ལ་ཁོའི་ཕྲུ་གུ་དེ་ན་ཙོགས་ཤིག་རང་ཅོ་ཅེས་ཟེར་ནོག། དེ་སང་གོ་མ་ཁོའི་བུ་ཚ་བཙལ་ཏེ་ཅི་ཉན་ལག་ས་གཏོང་། དེ་ཀ་ན་ཁོ་རང་ས་ཅི་ལྷ་མོ་ནོག་ཟེར་པ་ཚང་མ་ཁ་འཆམས། ཨ་གོ་ཚོར་པ་སང་ ད་ང་ནི་བུ་ཚ་ཤི་ཤེས་དང་བུ་མོ་ཤི་ཤེས་མེད། ད་ཅི་ག་ཟེར་ན་ཨ་ཁུའི་བུ་ཚ་བུ་མོ་ཚང་མ་ཐོག་རྡིབ་ལ་ཤི་ཡ་རེ་ལེ་ལྟོ་ཟེར་རེ་ནོག། ཨ་ཁུ་ཚོར་པ་སང་ད་ང་ནི་བུ་ཚ་ཤི་ཤེས་དང་བུ་མོ་ཤི་ཤེས་མེད། ད་ང་རང་ནི་ཤི་ན་རྒྱལ་ཆེ་རག་ཟེར་ཏེ་ཨ་མ་ས་ད་ཆ་ནང་ཡུལ་མི་ཀུན་ནི་འཐམས་ཏེ། སྔོན་ལའང་ཁྱོ་ཤས་ཁ་ཐལ་པ་སང་ཡུལ་ལ་འདི་ནོངས་པ་སོང་སྟེ་ཡིན། ད་ཡང་ཁོའི་ཕྲུ་གུ་མ་སད་ད་འདི་ལས་པོ་བཅོས་ན་དེ་ནི་ང་དང་འཛིང་མོ་ཆེན་ཟེར་པ་ཨ་ཁུ་ཅང་བཅོ་མ་ཉན་ན་ལུས། དེ་སྟིང་ན་ཡུལ་མི་ཀུན་ནིས་ང་སད་མཁན་ནི་མི་ལམ་བཅུག་ཅེས་སི་གྲབས་བཅོས་པ། ཨ་ཞང་ཨ་མ་ཡོད་ས་ཡོད་ང་ཟེར་ན་རྗེ་བཙུན་མི་ལ། ང་སད་མཁན་ནི་མི་ལམ་བཅུག་ཅེས་སི་གྲབས་བཅོས་པ་ཨ་ཞང་ཨ་མ་ཡོད་ས་ཡོངས་ཏེ། ད་ང་སྤེ་ར་དང་བཅོས་ཚུལ་ཀུན་ནི་བཞེས་ཏེ་ད་ཡུལ་མི་ཀུན་ནིས་ཁྱོ་རང་དང་བུ་ཚ་ལག་རུབ་པ་བཏང་སྟེ་སད་ཅེས་འདུག། མདོར་དེ་ཡོད་པའང་ཅི་ཡོད། མཐུ་བཏང་སོ་དེ་ན་འགྲིག་སྟེ་ནོག་པ་ཟེར་རིན་ཅིག་མང་པོ་བར་ར་ནང་། ཨ་མས་ཨ་ཞང་རང་ཀ་མ་ལེབ་པ་ཡིན་ནོག། དེ་ཟུག་ཅིག་ད་ངའང་ཤེས་ས། ངའི་རྒྱུ་ནོར་ཡོད་ཚད་པོ་ལྐོག་ཏུ་ཡས་ན་མ་དེ་ཟུག་བཅོས་པ་བཟོ་ཐུབ་ཅེས་དཀགས་པོ་རག་ཟེར་ཏེ་ན་ཡང་ལན་མ་བཏང་ང་ངུས་པ། ཨ་ཞང་ང་སང་བདེན་ད་ཁྱོ་རང་བདེན་ཅེས་ཡིན་ནོག། ད་སད་མཁན་ཡོང་ཅེས་སི་འཇིགས་པ་ཡོད་ཀྱང་སྒོ་བརྟན་པོ་བཅུག་ཟེར་ཏེ་བིངས་ཏེ་སོང་སྟེ་ན་སྒོ་བརྟན་པོ་བཅོས་ཏེ་ན་བསམ་བློ་མང་པོ་བཏང་ཡོད་པའི་དུས་ལ་ཨ་མས་བསམ་བློ་མང་པོ་བཏང་ཡོད་པའི་དུས་ལ། ཨ་ཁུའི་གཡོག་མོ་སྔོན་ལ་ང་ཞའི་ཡིན་མཁན་པོ་སྔོན་ལ་རྗེ་བཙུན་མི་ལའི་གྲོང་པ་ཡོད་ཙ་ན་རྗེ་བཙུན་མི་ལ་ཁང་པ་ཡོད་ཙ་ན་རྗེ་བཙུན་མི་ལའི་གཡོག་མོ་ཁོང་གཡོག་མོ་རྒྱག་པ་ད་དོ་སྟིང་ན་རྗེ་བཙུན་མི་ལའི་ནང་ཁང་པ་ས་སྐྱལ་པ་ནང་ཁང་པ་ས་ཡལ་བ་སང་ད་ན་ཨ་ཁུའི་གཡོག་མོ་བཅོས་སེ། འོ་དེ་ཨ་ཁུའི་གཡོག་མོ་སྔོན་ལ་ང་ཞའི་ཡིན་མཁན་པོ། ཁོང་ཀུན་གྲབས་བཅོས་ཡོད་མཁན་པོ་ཚོར་ཏེ། ཁོས་ཉེན་བརྡ་དེ་མ་བཟོ་ད། ཨ་མ་ཁོང་ཀུན་ནི་གྲབས་འདི་ཟུག་བཅོ་འདུག་དེ་པའི་སྲས་སི་སྲོག་ག་སྣང་ང་བོར་ར་མཛད་ཟེར་ཏེ་ཕག་ན་ལོན་ཀས་པ་ཨ་མ་བསམས། ཁོང་གི་གྲབས་བཅོ་ཚུལ་པའི་ཀ་ན་གནས་སྐབས་ཤིག་ང་ལྷོད་ཅིག་རག་བསམས་ཏེ་ཞིང་བྲེ་པའི་སྟན་ཅན་ནི་ལྷག་ལུས་ཕེད་པའང་བཙོངས་པའི་རིན་ལ་གསེར་སྲང་བདུན་ཐོབ་པ་གསེར་རི་ཀིལ་མོ་བདུན། གསེར་སྲང་བདུན་ཐོབ་པ་ཡུལ་པའི་མིའི་ལམ་བཅུག་ན་ནི་མ་འགྲིག། གཞན་མ་ལོན་ཁྱེར་མཁན་ནི་མ་རྒྱལ་པ་སང་ཨ་མ་ཁོ་རང་ང་ཐུག་ཅེས་དང་རྒྱགས་སྐྱལ་ཅེས་དང་ཧ་གོ་དང་ང་ལ་ཡོང་ཡིན་བསམ་ཡིན་ཡོད་ད་ནང་། དབུས་ཕྱོགས་སི་རྣལ་འབྱོར་པ་དཔལ་བོ་མཇལ་ཏེ་ལོག་སྟེ་ཆ་མཁན་ཞིག་བསོད་སྙོམས་མ་སླེབས་པ་སང་། དཔལ་བོ་ཟེར་ན་ནེ་པཱལ་ལོ། མཇལ་ཏེ་སླེབས་དབུས་ཕྱོགས་ལ་བསོད་སྙོམས་མ་སླེབས་པ་སང་ལོ་རྒྱུས་ཀུན་ཞིབ་གསལ་བཅོས་ཏེ་དྲིས་པ། ལོན་སྐལ་ནང་འགྲིག་ཅེས་ཡིན་མཁན་པོ་རྒྱུས་སོང་སྟེ་ཞག་ཁ་ཅིག་འདི་རུ་བཞུགས། དབུས་གཙང་ཕྱོགས་ན་ང་ཞའི་བུ་ཚ་ཞིག་ཡོད། ཏེ་བོ་ལོན་ཅིག་སྐལ་ཅེས་ཡོད། ཏེ་བོ་འཕྲོད་བཅུག་ཇུ་ཇུ་ཟེར་ཏེ་ཏེ་བོ་ཏེ་ཚུགས་པ་སྐྱིད་པོ་བཅོས་ཏེ་བོརས། ཨ་མ་མཆོད་མེ་ཞིག་སྤར་ཏེ་གལ་ཏེ་ངའི་བསམ་པ་ནང་བཞིན་འགྲུབ་ན་འདི་མཆོད་མེ་བོ་ཡུན་རིང་ལུས་ཤེས་དང་མ་འགྲུབ་ན་མགྱོགས་པ་ཤི་བཅུག་ཅེས་ལ་ཐོས་པར་གྱི་བླ་མ་དང་ཆོས་སྐྱོང་སྲུང་མ་ཀུན་ནི་རོགས་མཛད་ཅིག་ཟེར་ཏེ་སྨོན་ལམ་བཏབ་པ་མཆོད་མེ་ཉིན་མཚན་གཅིག་ཐུབ་སྟེ། བསམ་དོན་འགྲུབ་ཅེས་ཡིན་མཁན་པོ་ཡིད་ཆེས་ཏེ། རྣལ་འབྱོར་པ་གནས་གང་ནས་གར་ལ་འཁོར་ཅེས་དང་ཀོ་ཟག་དང་པ་བུ་ཁག་ཅན་ཡིན་པ་སང་ལྷན་པ་དང་རྡོག་པ་ཁྱེར་ཟེར་ཏེ་པ་བུའི་རྡོག་པ་དང་རྒྱུད་སྐུད་ཀུན་ཁོ་རང་ལ་བཏང་། ཀོས་ལྷན་པ་མང་པོ་བཏབ་མཁན་ཅིག་ཡོད་མཁན་པོ་ཨ་མ་ཁོ་རང་ལ་ལྷན་པ་བཏབ་སྟེ། ཀོས་སི་ནང་ངོས་སི་རྒྱབ་གཞུང་པའི་ཀ་རྣལ་འབྱོར་པ་རྒྱུས་མེད་མཁན་ནི་གསེར་སྲང་བདུན་སྦས་ཏེ་གསེར་རི་ཀིལ་མོ་བདུན་སྦས་ཏེ་ཏེ་ལྟ་ག་ལྷན་པ་ནག་པོ་གྲུ་བཞི་ལོག་ལོག་ཞིག་བཏབས། ཏེ་སྐྱིད་པའི་ཀ་སྐུད་པ་དཀར་པོ་རོམ་པོ་ཅན་ནི་ཧབ་ཚེམས་སྐར་མ་སྨིན་དྲུག་གི་དབྱིབས་ཅན་ཞིག་གིས་འབུར་ལ་གདུང་མ་བཅུག་པ་མནན་ཏེ་རྣལ་འབྱོར་པའང་སྐད་བཟང་པོ་བཏང་སྟེ་ཡི་གེ་ལོག་སྐད་དེ་ནང་ང་བྲིས་ཏེ་ཕི་ལོག་ན་ལ་ལྕེ་དམ་ཕྲུག་བཏང་མཁན་ཅིག་བཀལ་ཏེ་ལམ་བཅུགས། ཏེ་ཀ་ན་ཨ་མའི་བསམ་པ། འདི་ཡུལ་མི་ཀུན་ནི་གྲབས་སྤྲོས་བཅོ་ལུགས་ལ་ལྟ་ན་ཅི་བྱོན་ཅང་ཟེར་ཤེས་ཤེས་མེད་པ་སང་འཇིགས་ཤིག་ལྟ་ནིན་བསམས་ཏེ་པེ་ཏ་ལྷབས་ཏེ། པེ་ཏ་ཧྲིལ་མོ་པེ་ཏ་ལྷབས་ཏེ། ད་ངའི་རྣལ་འབྱོར་པ་ནང་མཉམ་པོ་ཨ་ཅོས་ཡི་གེ་བཀལ་ཏེ་སླེབས་ཚར་མཁན་ཅིག་ཚང་། ད་ངའི་རྣལ་འབྱོར་པ་ནང་མཉམ་པོ་ཨ་ཅོས་ཡི་གེ་བཀལ་ཏེ་སླེབས་ཚར་མཁན་ཅིག་ཚང་མ་ཚོར་བཅུགས། ཨ་མ་ད་དུ་ཡི་གེ་སླེབས་མཁན་སླེབས་ཟུན་དང་ཟེར་ནོག་སླེབས་ཟུན་མེད་པ་ནོག་ད་ནི་རྗེ་བཙུན་མི་ལའི་ཡི་གེ་སླེབས་མཁན་སོགས་བཅོས་ཟེར་རན་སོགས་མི་ས་གོ་སྐོར་ཅེས་ཟིག་ཡ། ད་ངའི་རྣལ་འབྱོར་པ་ནང་མཉམ་པོ་ཨ་ཅོས་ཡི་གེ་བཀལ་ཏེ་སླེབས་ཟེར་མཁན་ཅིག་ཚང་མ་ཚོར་བཅུགས། ཨ་མས་ང་སྐལ་མཁན་སོགས་བཅོས་ཏེ་ཡི་གེ་ཞིག་བྲིས་ཏེ་ནང་ང་ཨ་མ་དང་སྲིང་མོ་ཁམས་བཟང་ཡོད་འགྲོ། ངའི་མཐུའི་རྟགས་ཏན་ཏན་ལ་མཐོང་སྟེ་ཡོད་འགྲོ། ད་ཨ་མས་བྲིས་སེ་ནོག། རྗེ་བཙུན་མི་ལའི་ཡི་གེ་སླེབས་མཁན་སོགས་བཅོས་སེ་རྫུས་མ་བཅོས་སེ་ལེ། ཨ་མ་ཡི་གེ་རྫུས་མ་བཅོས་སེ་མི་ས་ལོན་འཕྲོད་བཅུག་པ། ཨ་མས་ང་སྐལ་མཁན་སོགས་བཅོས་སེ་ཡི་གེ་ཞིག་བྲིས་ཏེ་ནང་ང་ཨ་མ་དང་སྲིང་མོ་ཁམས་བཟང་ཡོད་འགྲོ། ངའི་མཐུའི་རྟགས་ཏན་ཏན་ལ་མཐོང་སྟེ་ཡོད་འགྲོ། ད་རུང་དེ་རུ་ཡུལ་མིས་ཉེ་ཞ་ཨ་མ་ཕྲུ་གུ་དམིགས་བསལ་ལི་བཟང་པོ་ཅོ་མཁན་ཡོད་ན་མིང་དང་རིགས་ཀུན་ཡི་གེ་ནང་བྲིས་ཏེ་བཀོལ། ངས་མཐུའི་ཀ་མི་སད་ཅེས་པོ་ཁར་ཇི་ཕུད་ལ་མཆོད་པ་ཕུལ་བ་སང་ལྷ་མོ་ཡོད་པ་སང་མི་རྒྱུད་མི་རབས་དགུ་རྒྱུད་མི་རབས་དགུ་རྒྱུད་ན་མེད་མཁན་ཅོས་པ་འགྲིག། ཡུལ་པ་ཚང་མ་བཟང་པོ་ཅོས་ན་ཉེ་ཞ་ཨ་མ་ཕྲུ་གུ་ཀུན་འདི་ཕྱོགས་ལ་ཡོང་། ངས་དེ་ཡུལ་པོ་རྟགས་ཤུལ་མེད་མཁན་ཅིག་ཅོ་ཡིན། ང་རྒྱུ་ནོར་དང་བཟའ་བཏུང་ཅི་སྐྱིད་གང་སྐྱིད་དང་མཉམ་པོ་སྒྲུབ་པ་ཅོ་ཡིན་ཡོད། ངས་སེམས་ཚེར་མ་ཅོ་ཟེར་མཁན་ཅིག་བྲིས་ཏེ་ཐེ་ཚེ་བཏང་སྟེ་གོ་མ་ཨ་ཞང་གཙོས་པའི་ང་ཞ་ཐད་མཁན་ནི་མི་ཀུན་ལ་སྟན། དེ་ཀ་ན་ཡི་གེ་ཨ་ཞང་ང་ལ་བོར་ཏེ་ཚང་མ་མཐོང་བཅུག་པ་ཁོང་ཀུན་ནི་གྲབས་ལ་འགྱུར་བྱ་ཡོངས་ཏེ་ལག་རུ་བ་སད་ཅེས་སི་བསམ་བློ་བོར་ཏེ་ཞིང་འོར་མ་དྲུག་གསུམ་པོ་ཨ་ཁུའི་ལག་ན་ཁྱོངས་ཏེ་ཨ་མ་ལྟ་ཏོག། དེ་རྣལ་འབྱོར་པ་སང་ང་རྩ་བཅད་དིན་ཡོངས་པ་ང་ནུབ་ཁུ་ལུང་ན་འདུག་ཟེར་ར་ཚོར་ཏེ་ང་ཡོད་ས་སླེབས་ཏེ་ཨ་མ་སྲིང་མོ་དང་ཡུལ་ལི་ལོ་རྒྱུས་ཀུན་རྒྱས་པ་བཤད་ད་རག། ཡི་གེ་ལྟ་མཁན་པོ་ཀྲུ་ཞིག་ལ་སོང་སྟེ་སིལ་པ་ཡི་གེ་ནང་ཐོས་པར་ག་ཁམས་བཟང་ཡོད་འགྲོ། ཨ་མ་རྒན་མོ་བུ་ཚ་སྐྱེས་ཏེ་བསམ་པ་འགྲུབ། ཡབ་མི་ལ་ཤེས་རབ་རྒྱལ་མཚན་ནི་རྒྱུད་པ་འཛིན་ཉན་ཏོག། ཡུལ་ལ་མཐུའི་རྟགས་བིང་། མི་མགོ་30་སོང་བ་ཁང་པ་རྡིབས་པའི་ཡོག་ག་ཤི། དེ་ཕིའ་འདི་ཡུལ་པ་ཀུན་ནིས་ང་ཞ་ཨ་མ་ཕྲུ་གུ་ཀུན་བདེ་མོ་ཞིག་ག་འདུག་བཅུག་ག་མི་འདུག། ད་རུང་སེ་ར་རུ་རྒྱང་སིལ་དགུ་ཡོད་ཟེར་ཅེས་ཤིག་ཕོབ། དེ་བོ་ཨ་མ་རྒན་མོའི་བསམ་པ་འགྲུབ་སྟེ་ཡིན། འདི་ཡུལ་པ་ཀུན་ནིས་ཁྱོད་རང་བཙལ་མཁན་བཏང་སྟེ་སད་དེ་སྟིང་ན་ངའང་སད་ཡིན་ཟེར་འདུག། དེ་ཕིའ་ང་དང་ཨ་མ་ཕྲུ་གུ་གཉིས་ཀྱི་སྲོག་ག་བརྟན་པོ་ཅོ་དགོས་སོ། རྒྱགས་ཆད་ན། ལུང་པ་ཁ་བྱང་ང་ལྟས་ཏེ་ཡོད་མཁན་ཅིག་སྤྲིན་ནག་པོ་ལྡིང་ཡིན་ཅིག་སྐར་མ་སྨིན་དྲུག་ཤར་མཁན་ནི་ཡོག་ན། ང་དང་ངི་གཉེན་གྲོང་པ་བདུན་ཡོད། དེ་ཀ་ན་རྒྱགས་ཅི་དགོས་དང་ཐོབ་ཅེས་ཡོད་ལེན། གལ་ཏེ་རྩད་མ་ཆོད་ན་དེ་ལུང་པའི་ནང་ང་འདི་རྣལ་འབྱོར་པ་རང་བཞུགས་ས་ནོག། གཞན་མ་སུའང་མ་དྲིས་ཟེར་མཁན་ཅིག་བྲིས་ཏེ་ཡོད་པ་སང་ཡི་གེ་དོན་དག་ནི་མ་གོ། ཡུལ་དང་ཨ་མ་ནི་སེམས་ལ་དྲན། རྒྱགས་མི་ཆད་ཅེས་ལ་ཅི་ཡང་དགོས་འཛོམས་ཡོད་པིན་པ་ཡིན་ནའང་ལུང་པ་དང་གཉེན་ཀུན་རྒྱུས་མེད་པ་སང་མཆི་མ་མང་པོ་ཤོར། རྣལ་འབྱོར་པ་བོ་ཉེ་རང་ང་ངའི་གཉེན་ཀུན་ཡོད་སའི་ལུང་པ་རྒྱུས་ཡོད་ཐིག་འདུག་པ་ཀ་བོ་ཡིན་ནོག་ཟེར་ཏེ་དྲིས་པ། མངའ་རིས་གུང་ཐང་ཡིན་ནོག་ལོ། དེ་མན་པ་ཡང་རྒྱུས་མེད་ད་ཉེ་རང་ཡུལ་ཀ་ནས་ཡིན་ཟེར་པ། དེ་མན་པ་ཡུལ་མང་པོའི་རྒྱུས་ད་ཡོད་པ་ཡིན་ནའང་ཉེ་རང་ང་གཉེན་ནི་ཡུལ་རྒྱུས་མེད། ང་རང་ནི་དབུས་ཤོར་མ་ཡིན་ལོ། དེ་ནི་ཉེ་རང་དེ་རུ་ཙ་རིག་ཅིག་བཞུགས། ང་དག་ས་རང་ཡོང་ཡིན་ཟེར་ཏེ་ཡི་གེ་བླ་མ་ཕུལ་ཏེ་ལོ་རྒྱུས་ཀུན་ཞུས་པ། ཡི་གེ་བོ་ཚར་ཅིག་གཟིགས་ཏེ་ན། ཐོས་པར་ག་ཁྱོད་རང་ཨ་མ་མ་ཧྲོན་ཅན་ཅིག་ཡོད་ཅེས་འདུག། མི་དེ་ཚོ་ཤི་སྟེ་ན་ད་རུང་ཡང་སེ་ར་རུ་ཕོབ་ཟེར་ཏེ་བྲིས་ཏེ་འདུག། ཁྱོད་རང་ང་བྱང་ཕྱོགས་ན་གཉེན་དྲུང་ཅི་ཡོད་མ་ལ་རག། སྔོན་ལ་ཡོད་ཟེར་ཏེ་ནི་མ་ཚོར། ཡི་གེ་ནང་ནི་འོ་དེ་ཟུག་ཅིག་འདུག། རྣལ་འབྱོར་པ་དྲིས་ཏེ་ཡང་རྒྱུས་ནི་མི་འདུག་ཞུས་པ། བླ་མའི་གསང་ཡུམ་ཡེ་ཤེས་ཀྱི་མཁའ་འགྲོ་མའི་རྟགས་མཚན་མཁན་ཅིག་ཡོད་མཁན་པོ་ལན་ཅིག་སིལ་ལ་མཛད་དེ་ན། དེ་རྣལ་འབྱོར་པ་ནང་ང་བོད་དེ་ཁྱོང་ངོས། བོད་དེ་མེ་ཆེན་མོ་བཏངས། ཆང་ཞིམ་པོ་བཏངས་ཏེ་རྣལ་འབྱོར་པའི་རྒྱབ་ན་གོས་རུལ་ཆད་པོ་ཕུད་དེ་ཡུམ་མིས་གོན་ཏེ་ན། རུལ་ཆད་འདི་ཟུག་གོན་ཏེ་འཇིག་རྟེན་འཁོར་མཁན་ནི་མི་ཡ་སྐྱིད་པོ་ཡོང་ཡིན་མོལ་ལེན་ཅིག་ཨར་འགྲུལ་འདིར་འགྲུལ་མཛད་དེ་ན་རྣལ་འབྱོར་པའི་མིག་ན་ཡོལ་བཅུག་སྟེ་ན་ཁང་པའི་ཁ་ཐོག་ག་འཛག་སྐྱོད་དེ་ཡུམ་མིས་གོས་ལག་གི་ནང་ན་གསེར་པོ་ཕིངས། ལྷན་པ་སྔོན་ནང་ཙོགས་ལ་བཙེམས་ཏེ་གོས་ལག་པོ་རྣལ་འབྱོར་པ་ཁོ་རང་ང་སྐོན་ཏེ། དེ་ཕི་ཏོག་གི་སྒོང་ཟན་པོ་བཏང་སྟེ་ན་འདུག་ས་ལོག་སྟེ་སྐྱལ། དེ་ཀ་ན་ཡུམ་མིས། ཡུམ་ཟེར་ན་བླ་མའི་ལྕམ་པོས། ཡུམ་མིས་ཐོས་པར་ག་འདི་རུ་བླ་མའི་སྐུ་མདུན་ལ་ཡོང་ངམ་མོལ། སོང་པ་གསེར་སྲང་བདུན་སལ། གསེར་ཀ་ནས་འདུག་ཞུས་པ་རྣལ་འབྱོར་པའི་གོས་ལག་ནང་ན་འདུག། ཐོས་པར་ག་ཨ་མ་མིག་རྩ་ཅན་ཅིག་རང་ཡོད་ཐིག་འདུག། ཐོས་པར་ག་ཨ་མ་མིག་རྩ་ཅན་ཅིག་རང་ཡོད་ཐིག་འདུག། ལུང་པ་བྱང་ཕྱོགས་ལ་ཁ་ལྟས་ཏེ་ཡོད་མཁན་ལ་ཉི་མ་མི་ཤར་ར་ཙོགས་ལ་རྣལ་འབྱོར་པའི་གོས་ལག་གི་ནང་ང་ཉི་མ་མི་ཤར་ཅེས་ལ་ཟེར་ཏེ་ཡིན་ནོག། སྤྲིན་ནག་པོ་ལྡིང་མཁན་པོ་ལྷན་པ་ནག་པོ་གྲུ་བཞི་ལོག་ལོག་བཏབ་མཁན་པོ་ཟེར་ཏེ་ཡིན་ནོག། སྐར་མ་སྨིན་དྲུག་ཤར་མཁན་པོ་སྐུད་པ་དཀར་པོའི་ཧབ་སེམས་ལ་ཟེར་ཏེ་ཡིན་མཁན་ནོག། དེ་ཡོག་པའི་གཉེན་གྲོང་པ་བདུན་པོ་གསེར་སྲང་བདུན་པོ་ཟེར་ཏེ་ཡིན་མཁན་ནོག། རྩ་ར་མ་ཆོད་ན་དེ་ན་ལུང་པའི་ནང་འདི་ན་རྣལ་འབྱོར་པ་བཞུགས་ཏེ་ཡོད། གཞན་ལ་མ་བཙལ་ཟེར་མཁན་པོ་ཧ་མ་གོ་ན་གསེར་རྣལ་འབྱོར་པའི་གོས་ལག་གི་ནང་ཡོད། ཕྱོགས་གཞན་ལ་མ་བཙལ་ཟེར་ཏེ་ཡིན་མཁན་ནོག་གསུངས། བླ་མས། ཁྱེད་ཅག་བུ་མོ་རིག་པ་ཅན་ཡིན་ནོག་ཟེར་མཁན་པོ་བདེན་པ་ཡིན་མཁན་ནོག་མོལ་ལེན་ཅིག་མ་ཐུགས་ཐད་པོ་མཛད་འདུག། དེ་ཀ་ན་ངས་རྣལ་འབྱོར་པ་གསེར་ཞོ་གང་བཏང་པ་ཐད། གསང་ཡུམ་མ་གསེར་ཞོ་བདུན་ཕུལ། བླ་མ་གསེར་སྲང་གསུམ་ཕུལ་ཏེ་ད་རུང་ངའི་ཨ་མ་རྒན་མོ་སེ་ར་རུ་དགོས་ས་ཟེར་འདུག། སེ་ར་རུ་ཆོས་ཤིག་ཐུགས་རྗེ་མཛད་ཞུས་པ། སེ་ར་རུ་དགོས་ན་བླ་མ་ཡུམ་སྟོན་ཁྲོ་རྒྱལ་ལི་ཀ་སོང་མོལ་ལ་རག། བླ་མའི་ཕྱག་བྲིས་སྐུ་སྐྱེས་དང་མཉམ་པོ་བཀལ་ཏེ་ཡང་ཡར་ཀླུང་སྐྱོར་པོ་གྲོང་ང་སོང་སྟེ་བླ་མ་དང་མཇལ་ཏེ་གསེར་སྲང་གསུམ་མི་འབུལ་བ་དང་བླ་མའི་ཕྱག་བྲིས་སྐུ་སྐྱེས་དང་མཉམ་པོ་ཕུལ། སེ་ར་རུ་དགོས་ས་ཟེར་ཏེ་ལོ་རྒྱུས་ཀུན་ཞུས་པ། ཐུགས་གོ་ཆོད་ད་གསུང་བ་རག། ཐུགས་གོ་ཆོད་མི་མགོ་ 35 སོང་བ་ཡིན་ནང་ད་རུང་ང་སེ་ར་རུ་དགོས་ས་ཟེར་ཏེ་ཡི་གེ་སླེབས། དེ་ཕིའ་ཐུགས་རྗེ་མཛད་ཕྱག་འཚལ་ཞུས་པ། རྒྱལ་གསུང་ངིན་ཅིག་གདམས་ངག་པོ་སལ་ལ་མཛད་པས། མཚམས་ཁང་རྙིང་པ་ཞིག་གི་ནང་ང་སེ་ར་རུ་བསྒྲུབས་པ། ཞག་བདུན་ན་ཐུན་སྒྲུབ་སའི་གདོང་ངི་ནང་ང་སྤྲིན་འཁོར། སྐམ་ལོག་འབར། འབྲུག་ནང་གཟའ་ར་ཧུ་ལས་སྐད་བཏང་པ། ད་ང་སེ་ར་རུ་མཛུ་གུ་ནང་ཁྲིད་ཉན་ཅེས་འདུག་བསམས། བླ་མ་སང་ད་སེ་ར་རུ་བབས་ཤེས་འདུག། དེ་ཕིའ་ཁྱོད་རང་ངི་ཡུལ་ལ་སྟོན་ཐོག་ཐོར་མ་ཙམ་ཞིག་སྐྱེས་ཏེ་ཡོང་ཅེན་མོལ་ཏེ་ཚིར་ཚིར་ལ་སྤྲིན་བཞུགས་པ། ངས་ཡུར་མ་རན་ཙམ་ཞིག་དང་ལྗང་པ་ཕུག་རོན་ནུབ་ཙམ་ཞིག་ཡོང་ཅེན་ཟེར་ཏེ་ཚིར་ཚིར་ལ་ཞུས་པ། ཙ་རི་མགྱོགས་ཏེ་རག་གསུངས། ཡང་ཞག་ཁ་ཅིག་ན་ད་ཙམ་ཞིག་ཡོང་ཅེན་གསུངས་པ། སྙེ་མ་བིང་ཙམ་ཞིག་སོང་སྟེ་ཡོང་ཅེན་ཞུས་པ། དེ་ནི་སེ་ར་རུ་ཕབ་པ་ཆ་རན་གསུངས། ངའི་ཡ་ཏོ་ཨ་སྔོན་ལ་ཡུལ་ལ་ལྟ་ཆ་ཁན་ནི་གྲྭ་པ་བོ། ངའི་ཡ་ཏོ་ཨ་སྔོན་ལ་ཡུལ་ལ་ལྟ་ཆ་ཁན་ནི་གྲྭ་པ་བོ་ལམ་བཅུག་སྟེ་ང་ཞ་གཉིས་ཀ་རྣལ་འབྱོར་པ་རྫུས་ཏེ་སོང་པ། ཡུལ་ལ་རྒན་རྒོན་ཀུན་ལ་ཨི་ཏུ་མེད་ཁན་ནི་སྟོན་ཐོག་རྒྱལ་ལ་ཞིག་བྱུང་བ་ནང་གང་ཐད་ཐད་ལ་སྔ་མི་ཆོག་པའི་ཁྲིམས་བཅོས་ཏེ་ཡོད་པ་སང་སྟོན་ཐོག་ཐོ་རེ་ནང་སྔ་ཅེས་ཡིན་ཁན་པོ་དང་ཅབ་ཐུག། ང་ལུང་པའི་ཕུ་ན་སྔོན་ལ་ཐུ་བསྒྲུབས་ཏེ་ཡོད་ཁན་པོ་ཡང་སོས་ཏེ་འདོན་པ་འགོ་འཛུགས་བཅོས། སྔགས་བཏོན་པ་ནམ་མཁའ་སྤྲིན་ཅི་པའི་རོ་ཙམ་ཞིག་ཡང་འདུས་མ་ཉན་པ་སང་དམ་ཅན་ཆོས་སྐྱོང་སྲུང་མ་ཀུན་ནི་མིང་ན་འབོད་དེ་ཡུལ་མི་ཀུན་ནི་སྡུག་པོ་བཏང་ཚུལ་ལི་སྐོར་བདེན་པ་ཀུན་བཤད་དེ་ཅིག་གོས་ལག་ས་བརྡབས་ཏེ་མང་པོ་ངུས་པ། ནམ་མཁའི་ནང་སྤྲིན་ནག་པོ་ཆེན་མོ་ཐིག་མེད་མང་པོ་སྔུན་མེད་ལ་འདུས་ཏེ་སྤྲིན་ཚང་མ་བསྒྲིལ་ཏེ། དེ་ན་མ་ལ་འབུ་སྣ་གཅིག་ཡང་ཡུལ་ལ་མི་ལུས་ཤེས་སི་སེ་ར་རུ་རྒྱང་ཚིར་གསུམ་ཙམ་ཡོད་ཁན་ཅིག་བབས་ཏེ་རི་ཚང་མ་གྲོག་པོ་བབས་ཁན་ནི་ཤུལ་ཙོགས་གྱུར། ཡུལ་པ་ཚང་མ་འབུ་སྣ་མིག་གིས་མི་མཐོང་ཅེས་གྱུར་པ་སང་ཡུལ་པོ་ངུ་སྐད་དེས་གང་ཐོག། དེ་སྟིང་ན་ཆར་རླུང་ཆེན་མོ་ཞིག་ཡོངས་ཏེ་ང་ཞ་གཉིས་ཀ་འཁྱགས་ཏེ་བྲག་ཕུག་ཁ་བྱང་སྟན་ཅིག་གི་ནང་ང་སྤེན་མའི་མེ་བཏང་འདུག་པ། མེ་བཏང་སྟེ་འདུག་པ། ཡུལ་པའི་ཁྱོག་ཐོང་ལོ་པའི་མགྲོན་ནི་ཤེས་པ་ཡ། ལོ་པ་ཟེར་ན་ད་དུ་ཡིན་ན་བསམ་ཡ་ད་ངེད་ཅག་ཕོ་ཐོག་ས་ས་ཡོད་དོ་མེད་ཅི་ཤེས། ད་ཨ་ནུ་ས་ག་ཡང་དེ་ལོ་པ་ཟེར་ཅིག་རྟ་ལོ་པ་ཡིན་ན་ཅི་རྟ་ལོ་སྟག་ལོ་ཡིན་ན་སྟག་ལོ་པ་ཚང་མ་ཡང་ཡུལ་པ་མགྲོན་བཏང་དགོས་ཤེས་ཨོ་ཙོགས་སི་ལོ་པ་དེ་ཡོད་དོ་མེད་ཅི་ཤེས་ལེ། ཨོ་ཙོགས་ཤིག་ཡིན་ཆ་འདུག། དེ་ནི་ཡུལ་པའི་ཁྱོག་ཐོང་ལོ་པའི་མགྲོན་ནི་ཤེས་པ་ཡ། རི་དྭགས་སི་གླིང་ལ་ཤ་ཁན་ཀུན་ནིས་འདི་ཐོས་པ་དགའ་སི་ཡུལ་པ་སྡུག་པོ་བཏང་ཁན་ཙོགས་ཤིག་སུ་སང་མ་བཏང་། སྔོན་ལ་མི་དེ་ཚོ་ཅིག་བསད། ད་ལོའི་སྟོན་ཐོག་བཟང་པོ་འབུ་སྣ་མིག་གིས་མི་མཐོང་ཅེས་བཅོས། ད་ཁོ་ལག་ག་སླེབས་ན་ད་སོན་ཏེ་སྙིང་དམར་པོ་ཕིངས་སེ་ཤ་ཁམ་བུ་རེ་ནང་ཁྲག་ཐིགས་པ་རེ་པོ་ཕུད་ནང་སྙིང་སང་ཤེས་མི་རག་ཟེར་ཅིག་བྲག་ཕུག་མདུན་ན་ཐུར་ལ་ལོག་སྟེ་ཆེན་ཡོད་པ་སང་རྒན་པ་ཞིག་གིས་ཁ་ཚུམ་ཁ་ཚུམ་ཀུ་ལེ་ཟེར། ཨ་ཀྱེ་ནི་བྲག་ཕུག་ན་དུད་པ་ཞིག་འདུག་ཅི་ཡིན་མི་ཤེས་ཟེར་ར་ནང་། གཞོན་པ་ཀུན་ནིས་ཐོས་པ་དགའ་ཡིན་ཐག་ཆོད། ཁོས་ང་ཏང་མཐོང་སྟེ་མེད་ཀྱག། དེ་ཕི་ཡ་ཡུལ་ན་དམག་བསྡུས་ཏེ་མ་བསད་ན་འདི་མིས་ད་རུང་འདི་ཡུལ་པོ་ཕུང་བཅུག་ཅེས་ནོག་ཟེར་རན་ཅིག་ལོག་སྟེ་སོང་པ་ངའི་མཛའ་བོས་ཁྱོད་རང་སྔོན་ལ་འགྲུལ། ང་ཁྱོད་རང་ཡིན་ཁན་ཙོགས་བཅོས་ཏེ་སྐུད་སོང་ཟེར་རན་ཅིག་ཡོང་ཡིན་ལོ། ང་ཞ་གཉིས་ཀ་ཞག་བཞིའི་ཕི་ཏོག་ག་དིང་རིའི་མགྲོན་ཁང་ང་འཛོམས་ལོ་བཅོས། ཁོ་རྩལ་ཅན་ཡོད་ཁན་པོ་རྒྱུས་ཡོད་པ་སང་ཅང་སྟོ་མ་ནོག་བསམས་ཏེ་བོར་ཏེ་ཡོངས་པིན། ང་དེ་ཟ་ན་ཨ་མ་དང་ལན་གཅིག་ཐུག་ན་བསམ་པ་ཡིན་ནང་དགྲ་འཇིགས་ཏེ། མགྱོགས་པ་ཤོར་ཏེ་ཉ་ནང་ན་སྐོར་ཏེ་སོང་པ་རྐང་པ་ཁྱིས་འཐམས་ཏེ་འཛོམས་སའི་དུས་སི་ཀ་འཛོམས་མ་ཐུབ། ངའི་ཁྲོ་པ་ཁོང་ཀུན་ནི་དམག་གི་སྐོར་པ་སང་གཞུང་གཤགས་ཏེ་ཡོངས་ཏེ་དགྲ་བོ་ནང་ཉེ་མོ་སླེབས་པ་ནང་མགྱོགས་པ་འགྲུལ། རྒྱང་ས་ནང་དལ་མོ་འགྲུལ་ཏེ་མཚོན་ཆ་རྒྱབ་ཁན་ནི་ལན་ལ་རྡོ་ཆེན་མོ་རེ་འཕངས་ཏེ་ངའི་མདུན་ལ་བིངས་ཏེ་སུས་རྒོལ་ནང་ལྟེ་བ་མཐུ་བཏང་ཡིན། ང་སྔོན་ལ་མི་དེ་ཚོ་ཅིག་བསད་དེ་ད་རུང་མ་འགྲིག་ག། ད་ལོའི་སྟོན་ཐོག་བཟང་པོ་འབུ་སྣ་མིག་གིས་མི་མཐོང་ཅེས་བཅོས། དེ་བའང་མ་འགྲིག་ག། དེ་ནའང་ད་རུང་ངའི་ཨ་མ་ནང་སྲིང་མོ་རྒྱ་ལ་མ་བཅོ་ན་ང་ལུང་པའི་ཕུ་བ་ཆོས་སྣ་འཇུག་གིན། རྡོ་བ་རྫིང་མོ་ཆ་བཅུག་གིན། མི་ཤི་ཁན་ནི་ལྷག་ལུས་ཀུན་ནང་མི་རབས་དགུ་བཅུ་དི་རྩ་ན་ཆ་བཅུག་སྟེ་འདི་ཡུལ་པོ་ཅང་མེད་ཁན་ནི་སྟོང་པ་སྐྱ་ར་ར་མ་བཅོ་ན་ང་མི་མན་ཁྱོད་ཅག་ཧྲིང་ཞིག་ཧྲིང་ཞིག་ཟེར་ཅིག་ཡོངས་ཏོག་པ། ད་དུ་རྗེ་བཙུན་མི་ལ། རྗེ་བཙུན་མི་ལའི་ཁྲོ་པའོས་རྗེ་བཙུན་མི་ལ་ཡིན་ཁན་ཙོགས་བཅོས་སེ་ཨོ་དོ་ཟེར་ཅིག་དམ་ཀི་བཏང་ཅིག་ཡོངས་ཀྱག་པ་ལེ། མི་ས་ག་སེས་པ་ན་ཨོ་དོ་ཟེར་རན་ཙོགས་ཡོངས་ཏོག་པ། ཁོང་ཀུན་འཇིགས་ཏེ་ཁྱོད་རང་ཞེས་ཏེ་ཁྱོད་རང་ཞེས་ཏེ་ཟེར་ཅིག་གཅིག་དང་གཅིག་ཡ་སྙད་ག་ཚུགས་ཅིག་ལོག་སྟེ་སོང་ལོ། དེ་ཀ་ན་མཛའ་བོ་ངའི་སྔོན་ལ་དིང་རི་ཡ་སླེབས་ཏེ་མགྲོན་ཁང་སྲུང་ཁན་པོ་ རྣལ་འབྱོར་པ་ཞིག་སླེབས་པ་ཟེར་ཏེ་དྲིས་པ། མ་སླེབས། ཉེ་ཞ་རྣལ་འབྱོར་པ་ཟེར་མཁན་པོ་སྐྱུར་དད་ཅན་ཡོང་ཅན། ཡུལ་ལི་ནང་ང་ལྟད་མོ་ཡོད་ཀྱག་དེ་རུ་སོང་། སྣོད་མེད་ན་ང་སི་ཡར་བཏང་ཡིན་ཟེར་ཏེ་ཀོ་རེ་གཏིང་རིང་མོ་སྐྱ་ལོག་གཤིན་རྗེ་ཆོས་རྒྱལ་ལི་གདོང་ཙོགས་ཤིག་ཡར་ཏེ་བཏང་པ། དེ་བོ་ཁུར་ཏེ་ལྟད་མོ་བཏང་སའི་ཀ་ང་གྲལ་མཇུག་ཅིག་ན་འདུག་སྟེ་ཡོད་པ་སང་། མདུན་པའི་ཀ་ཡོངས་ཏེ་ད་ཅི་སི་འཁྲུག་པ་ཡོངས་ཀྱག་ད་ལེ་རྗེ་བཙུན་མི་ལ་གྲལ་མཇུག་ཅིག་ན་འདུག་སྟེ་ཡོད་པ་སང་ན། ང་གྲལ་མཇུག་ཅིག་ན་འདུག་སྟེ་ཡོད་པ་སང་མདུན་པའི་ཀ་ཡོངས་ཏེ་ཉེ་རང་མདང་ན་མི་སླེབས་ཅེས་ཅི་ཡིན་ལོ། ང་མདང་ན་ང་བསོད་སྙོམས་ཤིག་ལ་སོང་བིན་པ་རྐང་པ་ཁྱིས་བཏང་སྟེ་མགྱོགས་པ་སླེབས་མ་ཐུབ། ད་ཡིན་ནང་སྟོ་ཅེས་མི་རག་ཟེར་ཏེ་ན་ཉིས་ཀ་མཉམ་པོ་འཕྲོད་པ་བཅོས་ཏེ་ལོག་སྟེ་ཡོངས་པ་ཡར་ལུང་སྐྱོར་པོ་གྲོང་ང་སླེབས། བླ་མས་ད་ཅི་ཐུ་ལ་པ་ནི་བླ་མས་ལེ། བླ་མས་ཁྱེད་ཅག་གཉིས་ཀ་བསམ་དོན་ཆེན་མོ་རང་འགྲུབ་ཏིག་སོང་ཧ་གསུངས་པ། ང་ཞ་གཉིས་ཀྱི་སྔོན་ལ་མི་ནི་མེད། སུས་ག་ནས་གསན་ཞུས་པ། དམ་ཅན་སྲུང་མ་ཀུན་ཞལ་མཐོང་ཚེས་པ་15འི་ཟླ་བ་ཙམ་རེ་བསྟན་ཏེ་སླེབས། ངས་ཐུགས་རྗེ་ཆེ་ཞུས་ཏེ་མགྲོན་ནང་ཕུལ་ཏེ་ཡོད་གསུངས་ཅིག་ཐུགས་ཐད་དེ་བཞུགས་ཏེ་འདུག། ངས་འོ་དེ་ཟུག་པ་དགྲ་བཏུལ་ཅེས་སི་ཐབས་བཅོས་པ་སང་ལས་ནག་པོ་བསགས་ཏེ་ཡིན་གསུངས། དགྲ་བོ་ཚར་བཅད་པའི་མཛད་པ་སྟེ་གསུམ་པའོ། ཡ་ལེ།